ኦሪት ዘልደት 38። ወእምዝ ወረደ ይሁዳ በእማንቱ መዋዕል እምኀበ አኀዊሁ ወኀደረ ኀበ አሐዱ ዓዶላማዊ ዘስሙ ኤራስ። ወርእየ አሐተ ወለተ አሐዱ ብእሲ ከነናዊ ወስማ ሴዋ ወነሥኣ ወአውሰባ ወፀንሰት ወወለደት ወልደ ወሰመየቶ ስሞ ኤር። ወፀንሰት ዓዲ ወወለደት ወልደ ወሰመየቶ ስሞ አውናን። ወዓዲ ደገመት ወወለደት ወልደ ወሰመየቶ ስሞ ሴሎም። ወአመ ወለደቶሙ ሀለወት በውስተ ብሔር ዘስሙ ኬሴብ። ወነሥአ ይሁዳ ብእሲተ እንተ ስማ ትዕማር ለኤር በኵሩ ወኮነ ኤር በኵሩ ለይሁዳ እኩየ በቅድመ እግዚአብሔር ወቀተሎ እግዚአብሔር። ወይቤሎ ይሁዳ ለአውናን ባእ ኀበ ብእሲተ እኁከ ወተሐመዋ ወአቅም ዘርአ ለእኁከ። ወሶበ አእመረ አውናን ከመ ኢኮነ ሎቱ ዘርእ ሶበ ቦአ ኀበ ብእሲተ እኁሁ ይክዑ ዘርአ ዲበ ምድር ከመ ኢየሀብ ዘርአ ለእኁሁ። ወእኩየ ኮነ ውእቱኒ ቅድመ እግዚአብሔር እስመ ከመዝ ገብረ ወቀተሎ ሎቱኒ። ወይቤላ ይሁዳ ለትዕማር መርዓቱ ንበሪ መበለተኪ ውስተ ቤተ አቡኪ እስከ ይልህቅ ሴሎም ወልድየ እስመ ይቤ ዮጊ ይመውተኒ ዝኒ ከመ አኀዊሁ። ወሖረት ትዕማር ወነበረት ቤተ አቡሃ። ወሶበ ተፈጸመ መዋዕሊሃ ሞተት ሴዋ ብእሲተ ይሁዳ። ወነጊፎ ላሃ ይሁዳ ዐርገ ኀበ ይቀርጽ አባግዒሁ ወሶበ አባግዒሁ ውእቱ ወኤራስ ኖላዊሁ ዓዶላማዊ ውስተ ቴምና። ወአይድዕዋ ለትዕማር መርዓቱ ወይቤልዋ ናሁ ሐሙኪ የዐርግ ውስተ ቴምና ይቀርጽ አባግዒሁ። ወኀደገት አልባሲሃ ዘመበለታ ወለብሰት ሞጣሕታ ወተከድነት ወነበረት ውስተ አንቀጽ ዘፍኖተ ቴምና። ወሶበ ርእየት ከመ ልህቀ ሴሎም ወውእቱሰ ኢፈቀደ የሀባ ኪያሃ ትኩኖ ብእሲተ። ወሶበ ርእያ ይሁዳ አምሰላ ዘማ እስመ ተገልበበት ገጻ ወኢያእመራ ወተግሕሠ ኀቤሃ እምውስተ ፍኖት ወይቤላ አብእኒ ኀቤኪ እስመ ኢያእመረ ከመ ብእሲተ ወልዱ ይእቲ። ወትቤሎ ምንተ ትሁበኒ እመ ቦእከ ኀቤየ። ወይቤላ እፌኑ ለኪ መሐስአ ጠሊ እምውስተ አባግዕየ። ወትቤሎ ሀበኒ አኅዘ እስከ ትፌኑ ሊተ። ወይቤላ ምንተ እሁበኪ አኅዘ። ወትቤሎ ኍልቀተከ ወቆብዐከ ወበትረከ ዘውስተ እዴከ። ወወሀባ ወቦአ ኀቤሃ ወፀንሰት። ወተንሥአት ወሖረት ወአንበረት ውእተ አልባሲሃ ወለብሰት አልባሰ መበለታ። ወፈነወ ላቲ ይሁዳ ውእተ መሐስአ ጠሊ ምስለ ኖላዊሁ ዓዶላማዊ ከመ ይንሣእ አኅዘ እምኀበ ይእቲ ብእሲት ወኢረከባ። ወተስእለ ውእቱ ሰብአ ውእቱ ብሔር ወይቤ አይቴ ይእቲ ዘማ እንተ ነበረት ውስተ ፍኖት። ወይቤልዎ ኢሀለወት ዝየሰ ዘማ። ወገብአ ኀበ ይሁዳ ወይቤሎ ኢረከብክዋ ወሰብአ ውእቱኒ ብሔር ይቤሉኒ ኢሀለወት ዝየሰ ዘማ። ወይቤ ይሁዳ ኅድግዎ ላቲ ከመ ኢይስሐቁ ላዕሌነ። ፈነውኩ አንሰ መሐስአ ወሶበ ኢረከብካሰ ወሶበ ኢረከብካሃሰ ኮነ ሊተ። ወእምዝ እምድኅረ ሠለስቱ አውራኅ ዜነውዎ ለይሁዳ ወይቤልዎ ዘመወት ትዕማር መርዓትከ ወናሁ ፀንሰት በዝሙት። ወይቤ ይሁዳ ያውፅእዋ ወያውዕይዋ በእሳት። ወእንዘ ይወስድዋ ለአከት ኀበ ሐሙሃ ወትቤሎ ዝንቱአ ዘመኑአ ወዘአይኑአ ብእሲአ ዝንቱአ ፅንስአ ወትቤሎ ርእይአ ዘንተአ ቆብአ ወዘንተአ በትርአ። ወርእየ ይሁዳ ወይቤ ጸድቀት ትዕማር እምኔየ እስመ ኢወሀብክዋ ሴሎምሃ ወልድየ። ወኀደገ ቀቲሎታ እስከ ኢደገመ ይሁዳ ቀሪቦታ። ወኀደገ ቀቲሎታ እንከ ወኢደገመ ይሁዳ ቀሪቦታ። ወሶበ ቀርበ ወሊዶታ ናሁ ሀለዉ መንታ በውስተ ከርሣ። ወእምዝ እንዘ ትወልድ አውፅአ እዴሁ አሐዱ ወነሥአት መወልዲት ፈትለ ቀይሐ ወአሰረት ውስተ እዴሁ ወትቤ ዝንቱ ይቀድም ወፂአ። ወሶበ አሰሰለት እዴሃ ናሁ ወፅአ እኁሁ ወትቤ ዕፁብ ውእቱ ወሰመየቶ ስሞ ፋሬስ። ወእምድኅሬሁ ወፅአ እኁሁኒ ዘተአስረ እዴሁ ወሰመየቶ ስሞ ዛራ።